ଅଛି ରୁବି ମୁଁ କଣ କରିବି ନ କରିବି ସେ କଥା ମୁଁ ଭାବିବି କିନ୍ତୁ परशुराम होचंती मो मनर मनीष अनेक दिन है से मत विवाह करेंगे बोली प्रतिश्रुति देते आज आज से बोधे मत देखा करने आसुँच जान ना ये माँ मंगल मंदिर रे से मत हाथ में शंखा मथार सिंदूर दे से कुआड़े मत विवाह करेंगे सतरे मो मन कहीं नाची उठुछि आज मते मने पड़े सपन कथा मते आसी कही थिले मंगल माता काले हबा मोर किए बनिता हो से तमर मन देवता से तमर मन देवता आज मते माने पाए सपन कथा मते आसी कही थिले मंगल माता आज मते माने पाए सपन कथा मते आसी कही थिले मंगल माता से तमर मन देवता से तमर मन देवता से तमर मन देवता मो मन रे थिला जेउ गोटे अभाव अतिरिक्त करे ताकू पाई लाभ कथा भावी ना कहीं के जाने मो देहरे सिंहरण खेली जाए से प्रेम कर एते दिन मत अपेक्षा करने को मो कष्ट कौन से बुझी पार्टी जमार नुह कहले कौन ना आज मो सहित देखा हम हाँ आसतु मु भी देखी से मो सहित देखा करी कौन कहते से मैंने भावुवे मु बोधे क्षमा करदेवी जमार नुह आज मु भी देखी नेबी
ତାଙ୍କର ଦିନକୁ ମୋର ବି ଦିନେ। रूबी वाए डाले अरे कौन है तुम कौन असुविधा है कौन असुविधा है तमे कौन जानी पारो ना जानी जानी अजड़ा होछ। अरे तमे पूरा कहिथिलो मो हातरे शंखा मथरे सिंदूर दे तम राज्यर पाटराणी करिबो हसुछ कर पे ये सही कथा तुमे भी कहछो। अरे सही दिन मो माँ माँ गला को साक्षी रखी तुमको कही ना तुम मथारे सिंदूर दबी हाथरे शंखा दे कारुण्यगढ़ राज्य को नहीं जीवी। अरे तुम्हें कौन मो कथारे विश्वास करनी रूबी तामाने तमे कौन कहबा को चाहछो मो एनी कहबा को चाहूची सेही दिन भी जेतिकी भलो पाउथिली आज भी मो तुमको सेतिकी भलो पाउची। सुनो एपट सेपट कथा कहि मते भुले देबा पई चेष्टा करो ना मो काहे कि ना मो भलो भाବରେ जानिछि ए दुनियार युवक माने प्रेम करी कथा दियंते सत हेले बाहा हेबा कथा कहिले मुह लुचे के पळंती। तमे कोन भाबिछो मो तुमको कोन चिन्हेने सत को ए रूबी ता नहले तुम्हें एने भी विश्वास करो मु तुमको से दिन भल पाई आज भी भल पाउछिलो। अरे कथा कौन थिला जान रूबी भाउज मोर चाहूथिले छोट घर झियो छोट जाति झियो को विवाह करे ए परशुराम केमिति राज्य को नहीं आसीबो। ए रूबी कोन हिची शीघ्र कहनु सेई कथार समाधान करी परा भाउज आज राज्य रु विताड़ित हो जाई छथि माने माने कोना बुझुछ कोन भाउज राज्य रु चली जाई छथि हां आउ तुमे एने कारुण्यगढ़ राज्य राजेश्वर माने तमे कहछो अवधि जनक रास्ता सफा ओ माय सीता हेरवी हां अरे सेई दिन कथा आज कथा भी मन पड़े को कथा कहिलो एमिति मधु भरा जन्म रात को आमे आज हसी हसी गाई बीतेई देवा। आलो मोर छो मंडना तुहिलो नीलो नयना आलो मोर छो मंडना तुहिलो नीलो नयना तो बिना रूपसी क्षमा बुझना तुमर सदै गोरी करब दुखी तुबिलो तो बिना तुमर सदै गोरी करब दुखी रुबिलो तो बिना बचुकारे मधुबेला चुंबन बोधे बिछुमना मधुबेला चुंबन बोधे बिछुमना कोनो
ବର୍ଷା ପୂର୍ଣ୍ଣ କର ଆଲୋ ମୋର ସମଜନା ତୁହିଲୋ ନୀଳ ନୟନା ତୁହିନା ରୂପସୀ ବଞ୍ଚି ପାରେନା ବଞ୍ଚି ପାରେନା অধীর কলাণী মতা যুবা বয়স প্রিয়রা মাধব অধীর কলাণী মতা যুবা বয়স প্রিয়রা মাধব ধীরে প্রেম বরস মনর মানসী ছিল সোনা বরল মনর মানসী ছিল সোনা বরল সুরে করি গীতে করি রচনা আলো মোর সমজনা তুহিলো নীল নয়না তুহিনা রূপসী বঞ্চি পারেনা তুহিনা রূপসী বঞ্চি পারেনা সেই দিনঠাରୁ ସ୍ୱପ୍ନ ଦେଖିଥିଲି ରୁବିଲୋ ତୁମକୁ ନେଇ ମୁଁ ସୁନାର ସଂସାର ଗଠନ କରିବି ଆରେ ତୁମକୁ ମଥାରେ ସିନ୍ଦୁର ଦେଇ ହାତରେ ଶଙ୍ଖା ଦେଇ ମୋ ଘରକୁ ନେଇଯିବି ଲୋ ରୁବି ତମେ ସତ କହୁଛ ହଁ ଲୋ ଓ ମାଇ ଡାର୍ଲିଂ তুমি পিতো হবো সুখ যদি সবরি দিন মতি তুমি হবো দিদি দুনিয়ার খুশি দিদি আমার মিলন যুগ জয় সাথী দিন সিঁদুর আমার মিলন যুগ জয় সাথী দিন সিঁদুর এই রুবিল
ଆରେ ଶୁଣ କୁହ। ତୁମକୁ ପାଇନା ଆଜି ମୁଁ ଭାରି ଖୁସି ଲୋ, ଭାରି ଖୁସି। ସତରେ ହଁ, କାହିଁକି ନା ଜାଣିଛ, କହିଲ? ଭାଉଜ ଚାଲିଗଲା ପରେ ନା ହଁ ତମେ ହିଁ ଏ କାରୁଣ୍ୟଗଳର ଶେଷ ଉତ୍ତରାଧିକାରୀ ଦେଇପାରିବ। ଆରେ ତୁମରି ମୋର ସମ୍ପର୍କରେ ଯେଉଁ ଉତ୍ପନ୍ନ ହବ ସେହି ପ୍ରକୃତରେ କାରୁଣ୍ୟଗଳର ରାଜା ରାଜେ। କଣ କହିଲ? ଏରେ କଣ କହିଲ? ତମେ କହୁଛ ମୋ ପିଲା ଛୁଆ ଜନ୍ମ କରିବେ? ବୋକା! ଶୁଣ, ମୁଁ ତମକୁ ମ୍ୟାରେଜ କରିବି ସତ, ହେଲେ ତମ ଅରସରୁ ମୁଁ କେବେ ପିଲା ଛୁଆ ଜନ୍ମ କରିବିନି। ଏଇଟା ଯେମିତି ତମର ମନେ ରହିବା ଦରକାର। ଏ କାହିଁକି ଲରୁବି? ଆରେ ସମସ୍ତ ସ୍ତ୍ରୀ ଚାହାନ୍ତି ନିଜର ପରିବାର ଆଗକୁ ବଢିବା ପାଇଁ। ତୁମେ ଏମିତି କେଉଁ ରୂପ ନେଇ ଯାଇଛ ଯେ ତୁମେ ସନ୍ତାନ ଜନ୍ମ ନ କରି ଏମିତି ସ୍ତ୍ରୀ ହେଇ ରହିବା ପାଇଁ ଚାହୁଁଛ? ତାମାନେ ତମେ କଣ ବୁଝିପାରୁନ? ମୁଁ ହେଉଛି ଏଇ ମର୍ତ୍ତ୍ୟାନ ଦୁନିଆର ଝିଅ। ତା ଛଡା ରୂପ ଅଛି, ଯୌବନ ଅଛି। ଆଜିକାଲି ଝିଅମାନେ ପ୍ରେମ କରୁଛନ୍ତି ସତ, ବିବାହ କରୁଛନ୍ତି, ଆଉ ପିଲା ଛୁଆ ବି ଜନ୍ମ କରୁଛନ୍ତି। ଆଉ ଯୋଉଥିପାଇଁ କି ନିଜର ସୁନ୍ଦରତା ନଷ୍ଟ କରୁଛନ୍ତି। ଆଉ ସେଇ କାରଣରୁ ନିଜ ସ୍ୱାମୀମାନେ ନିଜ ସ୍ତ୍ରୀର ସୁନ୍ଦରତା ଚାଲିଗଲା ପରେ ଅନ୍ୟ ଝିଅ ଅନ୍ୟ ବୋହୁର ପଛରେ ଗୋଡ଼ଉଛନ୍ତି। ମୁଁ କଣ ପକ୍ଷୀ? ମୁଁ କଣ ପକ୍ଷୀ ଯେ ମୋ ସୁନ୍ଦରତା ନଷ୍ଟ କରିବି? ନା, ଥରଟି ଚିନ୍ତା କରି ଦେଖ। ଆରେ ଭାଉଜ ଚାଲିଗଲା ପରେ ଏ ରାଜ୍ୟରେ ଆଉ କେହି ନାହାନ୍ତି। ତୁମରି ମୋରି ସମ୍ପର୍କରେ ଯେଉଁ ଉତ୍ପନ୍ନ ହବ ସେହି ଏ କାରୁଣ୍ୟଗଡ଼ର ଉତ୍ତରାଧିକାରୀ ହବ। ତାହେଲେ ଆଜିଠାରୁ ତୋ ରାସ୍ତା ଅଲଗା ଆଉ ମୋ ରାସ୍ତା ଅଲଗା। ମୋ ସୁନ୍ଦରତା ନଷ୍ଟ କରିବିନି, ମୋ ସ୍ୱାମୀକୁ ବଦଳେଇ ଦେଇପାରେ। ଏ କଥା ମୁଁ ଥରେ ନୁହଁ, ବାରମ୍ବାର କହୁଛି। ଯଦି ମୋ ସହିତ ରହିବା ଅଛି ତାହେଲେ ତମେ କିଛି ଡିସାଇଡ୍ ଦେଇପାର। ମୁଁ ପିଲା ଛୁଆ ଜନ୍ମ କରିବିନି ଆଉ ମୋ ସୁନ୍ଦରତା କେବେ ନଷ୍ଟ କରିବିନି। ଯୋଉଥିପାଇଁ କି ତମେ ମତେ ଛାଡ଼ି ଅନ୍ୟ ଝିଅମାନ ପଛରେ ଚାଲିଯିବ। ତୁମେ କହୁଛ ତୁମରି ଓରସର ସନ୍ତାନ ଦରକାର ନାହିଁ, ମୁଁ ମୋର ଯୌବନ ନଷ୍ଟ କରିବି ନାହିଁ, ମୁଁ କେବେ ଛୁଆ ପିଲାର ମା ହେବି ନାହିଁ। ଏଇ କଥା ଚାହୁଁଛ ନା? ନା ନା, ମାନେ ଜମାରୁ ପିଲା ଛୁଆ ଜନ୍ମ କରିବିନି। ଏଇ ଦେବି ମୁଁ ତୁମର ସୁଖ ସମୃଦ୍ଧି ଚାହେଁଲ। ମୋ ପରା ଅନ୍ତରେ ତୁମକୁ ଭଲ ପାଇ ବସିଛି। ସତରେ ରୁବି, ଏମିତି ସତଟା କିଏ ବୁଝିପାରିବନି? ତୁମରି ମୋ ଛଡ଼ା। ଆରେ ମୁଁ ସେଇ ଦିନଠାରୁ ତୁମକୁ ଭଲ ପାଇ ବସିଛି ରୁବି, ସେଇ ଦିନଠାରୁ। କିନ୍ତୁ କଥାଟେ କହିବି? ତୁମେ ତୁମର ଯୌବନ ସୌନ୍ଦର୍ଯ୍ୟ ଏମିତି ବଞ୍ଚାଇ ରହିବ, କିନ୍ତୁ ମୋ ପୋଷ୍ୟ ସନ୍ତାନ ଗ୍ରହଣ କରିବି ତମେ ହଁ କହୁଛ ନା ନାହିଁ? ସେଥିରେ ମୋର କୌଣସି ଆପତ୍ତି ନାହିଁ। ତା
ଛଡ଼ା ତମେ ଯଦି ପୋଷପୁତ୍ର ପାଳନ କରିବ ତାହେଲେ ମୁଁ ଏଇ ହାତରେ ପାଳି ପୋଷି ମଣିଷ କରିବି। ତୁମେ ସତ କହୁଛ? ମୁଁ ପୋଷ୍ୟ ସନ୍ତାନ ଗ୍ରହଣ କଲା ପରେ ସେ ଛୁଆକୁ ତୁମେ ଲାଲନ ପାଲନ କରି ବଡ଼ ମଣିଷ କରିବ। ଠିକ ଅଛି, ଏର ବି ତୁମରି ଆଉ ମୋରି ସେ ସମ୍ପର୍କ ଏମିତି ନିବିଡ଼ ରହିବ ଯେ କେହି ବି ବୁଝିପାରିବେନି। କିନ୍ତୁ ମୁଁ ପୋଷ୍ୟ ସନ୍ତାନ ଗ୍ରହଣ କରିବି, ଗ୍ରହଣ କରିବେ।